ສະຫວັດດີຄັບເພື່ອນໆຄັບ ມາດູພະກຸນຳກັນນະ ພະຍອດຂຸນພົນ ລົບບຸຣີນະ ເນື້ອຊິນນະເພື່ອນໆນະ ຫຼືວ່າຈະອອກຕະກົວມາ ຢາກອອກໜັກໆນິດນະ ເປັນສຸດຍອດພະເຄື່ອງນະ ຕະກູນຍອດຂຸນພົນນີ້ ອົງນີ້ນະ ອົງຄູນະເພື່ອນໆນະ ທີ່ໄດ້ຮັບຄວາມນິຍົມສູງນະ ຕົ້ນກຳເນີດສິລະປະຈາກສະໄໝລົບບຸຣີ ລາໂວກນະ ເປັນຕົ້ນແບບນະ ໃນການສ້າງພະຍອດຂຸນພົນໃນເມືອງອື່ນໆ. ອົງພະປະທັບນັ່ງປາງມານວິໄຊນະ ພາຍໃນຊຸມເຮືອນແກ້ວນະເພື່ອນໆນະ. ເປັນເນື້ອໂລຫະປະສົມນະ ດີບຸກ ແລະ ຊິນເງິນນະ ແລະ ເງິນນະ. ອົງນີ້ນະ ເກົ່າມາກນະເພື່ອນໆນະ. ດ້ານຫຼັງຈະເປັນລາຍຜ້ານະເພື່ອນໆນະ ຕາຂ່າຍນະ ເໝືອນກັນນະ ຕາຂ່າຍ ຫຼືວ່າລາຍຜ້ານະເພື່ອນໆ. ພະກຸສ່ວນມາກຈະມີ ດ້ານຫຼັງສ່ວນມາກຈະເປັນຕາຂ່າຍນະ ຫຼືວ່າລາຍຜ້ານະ. ມີຊື່ສຽງໂດ່ງດັງມາກນະ ແຕ່ໂບລານເຖິງປັດຈຸບັນນີ້ນະ ຍາກຈະໄດ້ເຫັນຂອງແທ້ນະເພື່ອນໆນະ. ອັນນີ້ອົງນີ້ແທ້ນະ 1000% ນະ. ດູກັນ ພະເຄື່ອງທ່ານກໍເລືອກເຈົ້າຂອງນະເພື່ອນໆນະ. ຖ້າໃຄຊອບໄຫວ້ພະສວດມົນພາວະນາ ທຳຈິດບ້ານນະ ສວດມົນພາວະນາໃນບ້ານນະ ພະເຄື່ອງທ່ານຈະມາເອງນະ ຈະໃຫ້ພົບທ່ານນະ ໄດ້ບູຊາບ້າງນະ ບາງຄັ້ງກໍໄດ້ແບບຟຸກໆນະ. ຖ້າພຸດທະຄຸນເຖິງ 100 ນະ ທ່ານໄປເອງໄດ້ນະ ບາງອົງພະນະ ທ່ານສາມາດໄປເອງໄດ້ນະ ເໝືອນຂຸດແກ້ວຂຸດອະໄລນີ້ອອກໄປໄດ້ ເປັນແສງອອກໄປເລີຍເພື່ອນໆ. ພະເຄື່ອງນີ້ ຖ້າທ່ານພຸດທະຄຸນເຕັມ 100 ແລ້ວ ເຕັມ 100 ນະ ທ່ານໄປເອງໄດ້ນະ ຈະເປັນແສງອອກໄປເໝືອນຂຸດແກ້ວ ຂຸດດິນ ຂຸດອະໄລນີ້ເໝືອນກັນນະ ທີ່ເຫັນເປັນແສງຍາມໃນຄືນວັນພະນະ 15 ຄ່ຳນະ ທ່ານຈະອອກໄປເອງ ຖ້າທ່ານຢາກໄປ ທ່ານໄປໄດ້ນະເພື່ອນໆ. ບາງອົງນະ ບາງອົງກໍເຕັມ 100 ກໍໄປໄມ່ໄດ້ນະ ແຕ່ບາງອົງໄປໄດ້ ຂຶ້ນນຳພະອົງນັ້ນນະ ອາຈານສ້າງນະ ຂຶ້ນນຳອາຈານສ້າງ. ຊູມກັນນິດໆ ໃຫ້ເຫັນຊັດໆກັນເພື່ອນໆ. ສວຍງາມມາກນະ ອົງນີ້ນະ ລົບບຸຣີນີ້ ສິລະປະຂອມນະເພື່ອນນະ ອົງນີ້ນະ ອົງນີ້ຖືໄດ້ເປັນພັນປີນະ ຄິດວ່ານະ ຄິດວ່າເປັນພັນປີໄດ້ນະ ອົງນີ້ 800-900 ຫຼືວ່າ 1000 ປີໄດ້ນະ. ໂອເຄຄັບ ຂອບຄຸນມາກຄັບ ດຽວຄລິບຈະຍາວເກີນໄປນະ.